ሰላመትና ትከበቶ ትረይም ወቅሩብ እንደቀኩም በርናምጅና ታብዕ ለህሌኩም ሓይሳም መተቅብለት ቴሌቪዝዮን ኤርትርያ ለትሌኮ አክባር ቀድም እግልኩም ወከማል ሙድሄ ሰልፍ ለዐባይ አርእሱም። ዮም እብ ለገብአ ፍሑስ ክልኦት መዋጥን ቫይረስ ኮሮና ክም ጸንሐ ዲብ ተአመረ። ወራታት አፍርዮት ሽፍር ጠቢዐት ወዳፍዖት ሕማማት ሰይፍ። አንሳት ምዴርየት ሃይኮታ ዲብ ገሉጅ ለህለው አንፋር ቅዋት ድፋዕ ትነህለያ። አልማንያ መደት እስትዕማር ምን ናይጄርያ ለዘምተቱ አሳር ገዲም በልስ። ዲብ አፍጋኒስታን እብ ብቆት ተረፍ ናይለ ሞተው ዕልብ ዝያድ 170 በጽሐ። ርኢስ ፈረንሳ ኢማኑኤል ማክሮን ዲብ አልጄርያ አስክ ማል ዝያረት ወዴ። አርእስ ለአክባር ታብዖ ጸናሕኩም፣ አዜ ዲብ ተፋሲሉ። ዮም ዲብ መራክዝ ፍሑስ አቅሊም ምግብ እበ ገብአ ፍሑስ ላቦራቶሪ፣ ክልኦት መሳክቦም ሰምበል ወጸዕደ ክርስትያን ላቶም መዋጥኒን ቫይረስ ኮሮና ክምሰል ጸንሐ ዲቦም ተአመረ። እብ አሳስ እሊ፣ እብ ዓመት ዕልብ ለቫይረስ ኮሮና ለሐመው መዋጥኒን አስክ እለ ዮመተ 10,151 ባጽሕ ሀላ። 10,046 ምን እሎም እንደ ሐየው ለትሳርሐው፣ 103 እብ ሞት ለትፈንተው፣ ክልኦት ህዬ ልሳዕ መርዐየት ሕክምና ትገብእ እግሎም ለህሌት ቶም። ውዛረት ዓፍየት፣ 28 አጎስት ሰነት 2022። ውዛረት ሐርስ ምን ሰነት 2021 እንደ አንበተት፣ ዲብ አፍረዮት ሽፍር ጠቢዐት ወዳፍዖት ሕማማት ትወድዮ ለጸንሐት ጀርቤታት ሰእየት ልትረከብ ምኑ ክም ሀለ ሸርሐት። ዲብላ ውዛረት መስኡለት ውሕደት መዳፈዐት ብቅል ወመምቅርሓይት ልጅነት አፍረዮት ጠቢዐታይ ድድ ባልዒን አሰይዳ ልኡላ መኮነን፣ ለምን ጎዕ አክደር፣ ጸብር፣ ጌሶ፣ ኒም፣ ቱም፣ ተመርሙሳ ወብዕድ እሉ መስል ሸትል ለዳላ ጅንስ ድድ ባልዒን እብ ፍዕል ፍገሪት ሰኔት ክምሰል ትረከበት ምኑ ሐበረት። ለድድ ባልዒን እት ሐረስቶት እግል ልብጻሕ ዲብ ለትፈናተ አድዋራት ዐድና እብ ሰብ መቅደረት ወሐረስቶት ተእሂል ፍዕል ልትሀየብ ክምሰል ሀላመ ወደሐት። ሐረስቶት እብ ጀህቶም ለጠቢዐታይ ድድ ባልዒን ፍገሪት ክም ረክበው ምኑ እንደ አሸረው ብዝሕ እግል ልዳለ ትፋነው። ውዛረት ሐርስ ዲብ ደንጎባ፣ ሐረስቶት ለጠቢዐታይ ድድ ባልዒን ዲብ ዓፍየት ሸትል አዳም ወንባይ ለቡ መንፈዐት እንደ ፈሀመው፣ እብ ለትወቀለት እግል ልሽቀው እቡ ተሐሰበት። አዋልድ አንሳት ምዴርየት ሃይኮታ ነብረ ወስታይ እንደ አዳለያ፣ ዲብ ምዴርየት ገሉጅ ለህለው አንፋር ቅዋት ድፋዕ ኤርትርያ አትናየተያ። ዲብላ እት ዮም 20 አጎስት ለገብአት ዐደት፣ መስኡለት ማሕበር ወጠን አዋልድ አንሳት ኤርትርያ ለምዴርየት አሰይደ በኺተ ማሕሙድ፣ ለመባደረት ቅዋት ድፋዕ ወድው ለህለው መሰባል ሐምደ እግል ቀደሞት ለአመመ ክምሰል ተሐቆለ ሸርሐት፣ ዝያድ ክምሰል ተአተላሌመ አከደት። ሙዲር ምዴርየት ሃይኮታ አሰይድ ሼኸዲን ሳልሕ እብ ጀህቱ፣ እላ ምስዳር ዴሽ ኤርትርያ ዴሽ ሸዐብ ክምሰልቱ ክምሰል ትወድሕ ወትሸድ አፍሀመ። ቀደም እላመ አንሳት ሙዴርያት ስነይ ወገሉጅ እላ ለትሸበህ መባደረት ክም ወደያ ለሐበረ ቃይድ ጀብሀት መታብዐት ሕዱድ ቅብለት ምውዳቅ ጸሓይ ኮሎኔል ዮናስ ብጹእ አምላክ፣ እሊ መስል መባደራት ውሕደት ሸዐብ ወዴሽ ክምሰል ለአክድ አመርደ። ዲብለ መናሰበት ፍርቀት ዓዳት ዲብለ ደዋይሕ ለህሌት ክፈል ዴሽ እግል ቤጽሐት ወአንፋር ቅዋት ድፋዕ አትፋገዐት። እት አቅሊም ምግብ ሸቃላ መአሰሳት ጽበጥ ወጠንያይት ባንከ ደም እግል ረዘቆት ምን ዮም 24 እስክ ዮም 26 ኦጎስት 166 ዐሺን አዳም ትበረዐው። ለመትበረዐት አንፋር እዳረት ሙዴርየት ገጀረት፣ ወጠንያይት መአሰሰት ደሐን ኤርትርያ፣ መአሰሰት አዝረአት ወንዋይ፣ ሸሪከት ብና ሰገን ፈርዕ ቤት ገርጊሽ ቶም። ነፈር ሸሪከት ብና ሰገን አሰይድ በርሀ ፍትሃ እት ለሀበየ ሐብሬ፣ ምን ሰነት 2008 እብ አፍራድ፣ ምን ሰነት 2017 ላኪን ዲብ ወጠንያይት ማሕበር መትበረዐት ደም እንደ ትነዘመው፣ እብ ደረጀት መአሰሰት እት መጽኦ እግል 16 ዶል ልትበረዖ ክም ሀለው ወደሐ። ዲብለ በርናምጅ ለሻረከው እብ ጀህቶም፣ ለልትበደል ደም እብ መትበራዕ ለኢትትበደል አርወሓት እት ለእንግፎ ደሚሮም ክምሰል ልትረየሕ አሸረው፣ ኩሉ ደም እግል ልትበራዕ ለቀድር ነፈር ህዬ ዶሩ እግል ልውዴ ትፋነው። ዲብ ሰነት 2013 ለቄመ ወጠንያይ ማሕበር መትበረዐት ደም እብ ምራድ ኖስ፣ ብዝሐ አንፋሩ እብ ረዘቆት ደማነት ለቡ ወካፊ ቀረቦት ደም እግል አከዶት ከድም ክምሰል ሀላ ልትአመር። ዲብ ሐጋት እብ መዓወነት ሸዐብ ለትጸበጠ እግል ዝበ ለዳለ አምዕሉ ለሐልፈት ዕሹግ ነበሪት እት ዮም 24 ኦጎስት ነዳ። ለምን መዲነት ሐጋት እዳራት ደዋይሕ ሸበቅ፣ አሸራ፣ ግላስ፣ ሐሺሻይ ወዐድ አረይ ለትጀመዐ ስታይ ወነበሪት፣ ክምሰልሁመ አድውየት አዳም ወንዋይ፣ ፌስታል ወብዕድ ክም ከምክም መስኡል መራቀበት ቃኑን ወንዛም ሙዴርየት ሐጋት አሰይድ ዜናዊ እስቲፋኖስ ሐበረ። ፈዛዐት ወአምር ሸዐብ ሰበት ትወቀለ፣ መዓወነቱ ውቅል ክምሰልታ እንደ ሸርሐ ሄኔ፣ ሰብ መአሰሳት እንደ ገንሐው እግል ልዛበው አትፋቀደ። ዲብ እስብዳልየት መጅተማዕ ሐጋት በዐል መቅደረት ዓፍየት መጅተማዕ አሰይዳ ቤትኤል ተኪ እብ እንክራ፣ አምዕሉ ለሐልፈት ነበሪት ወስታይ መደረት ዓፍየት ሰበት ወዴ ስካን እግል ልደጎጎ መክረት። መክተብ መራቀበት ቃኑን ወንዛም መዲነት ሐጋት ዲብ ራቀቦት መአሰሳት ወሐየቦት ደራይብ ከድም። እት አቅሊም ዐንሰባ ሙዴርያት ሀበሮ ሐመልማሎ ወዔላ በርዕድ ለዘልመት ዝላም ድቅብ ወሓይዛ ዲብ አዳም፣ አብያት፣ ጀራዲን፣ አዝርዕት፣ ብንየት ተሕትየት፣ መዋሰላት ወከዛን ማይ መደረት ወዴት። እብለ አሳስ ዲብ እዳረት ደዋይሕ ገለት ሙዴርየት ሀበሮ ወድ 67 ሰነት፣ ዲብ እዳረት ደዋይሕ ፍልፍሌ ሙዴርየት ሀበሮ ወድ 16 ሰነት፣ ዲብ እዳረት ደዋይሕ ሐሊብ መንተል ሙዴርየት ዔላ በርዕድ ህዬ ወድ 67 ሰነት እብ ውሒዝ ትገለው። ዲብ 56 ሄክታር ለተዐመረ ፍሬታት ወአካል መደረት ክም ጀሬተ እቱ ለሸርሐ መስኡል መክተብ ሐርስ ሙዴርየት ሐመልማሎ ሰይድ ዐንደብርሃን ሰለሙን፣ 100 ዐወሊ ምስል ሞተራቱ ክምሰል ደፈናመ ሐበረ። ሙዲረት ሙዴርየት ሐመልማሎ አሰይደ ዓሻ ዐሊ ኖር እብ ጀህታ፣ ምን ድዋራት ጸባብ አስክ ሐመልማሎ ልትመደደ ጀራዲን ክቡድ ወሽብህ ደማር ጃሪ ዲቡ ሰበት ሀላ፣ እግል አትሐሶሳዩ ምስዳር ሻፍገት እግል ትትነሰእ ወሰዳይት አላት እግል ትግበእ አትፋቀደት። እት ዮም 16 ወ17 ኦጎስት ዲብ ሙዴርየት ዔላ በርዕድ ለዘልመት ዝላም እት እዳረት ደዋይሕ ሐሊብ መንተል ዲብ 40 ሄክታር፣ ዲብ እዳረት ደዋይሕ ኤደን ህዬ ዲብ 20 ሄክታር ለተዐመረ ሐመሊት ወፍሬታት ክምሰል ደመረትመ ተአመረ። ዲብ ኢራትሐት ዐዲ በርበረ ወባልዋ ህዬ አዝርዕት፣ አሽራም ወከዛናት ክምሰልሁመ ዲብ አብያት ወንዋይ መደረት ክም ጀሬት መመቅርሐይ ሸቅል ሙዴርየት ዔላ በርዕድ አሰይደ መሐረና ተክለአብ ሐበረ። ሐቆ እላ መትዐደይት ሙሲቀት ሐጫር ህዬ አክባር ካርጅ። አልማንያ መደት እስትዕማር ምን ናይጄርያ ለዘምተቱ አሳር ገዲም እግል ትብለሱ ማሌ 25 ኦጎስት አተፈቀት። ለአሳር እግል ለአቅብል ፍንጌ ክለ ለድወል ህድግ ገብእ ክም ጸንሐ ወልሰዕ ታርፍ ለሀላ አሳር ክምሰል ልትረከብመ ተአመረ። ድወል ኤሮጳ ዲብ መታሕፈን ለሀላ ናይ ዘማተ አሳር ቀር አፍሪቃ ዲብ ናይ አስል ዐዱ እግል ልብለሳሁ ለትገብእ ሊካት ትደቀብ ክምሰል ህሌትመ ልትሸረሕ። እብ አሳስ እሊ ሕኩመት ፈረንሳ ገሌ ምንለ እት ሰማንያታት ምን ጅምሁርየት ቤኒን ለዘምተቱ አሳር እት ደንጎበ 2021 ዲብ ናይ አስል ዐዱ ክም በልሰቱ ልትፈቀድ። ዝያድ 90 ምን ምእት አሳር ገዲም ቀር አፍሪቃ ዲብ መደት እስትዕማር እንደ ትዘመተ ዲብ መትሓፍ መስተዕምረት ክምሰል ሀላ ተቃሪር ለአፍህም። እት አፍጋኒስታን እትሊ ወርሕ ጎነ እብ ለጀሬት ብቆት ተረቅ ዕልብ ለሞተው ዝያድ 180 ክምሰል በጽሐት ሸርሐ። ዝያድ 250 ብዕዳምመ ምክራይም ቅዊት ሰበት ህሌት፣ ዕልብ ማይታም እብ ዕጹፋት እግል ልወስክ ክም ቀድር ወዝያድ 3000 ቤትመ ክምሰል ደመረ ልትጌመም። ዲብ አፍጋኒስታን ዲብ ሒን ከረም እብ ለትጀረ ብቆት ተረቅ ወሀርአት አርድ ናይ አዳም ወመምተለካት ደማር ክምሰል ጀሬ ልትሸረሕ። ዲብ ገዋሬሃ ፓኪስታንመ እብ ለጀሬት ሕድ ለትሸበህ ብቆት ዝያድ 900 ነፈር ክም ሞተው ወሐድ 30 ሚልዮን ብዕዳም ክምሰል ትሸዕተረው ተቃሪር ለአፍህም። ርኢስ ፈረንሳ ኢማኑኤል ማክሮን ዲብ አልጄርያ ናይ ሰለስ ምዕል ዝያረት ወደ ሀላ። ሀደፍ ዝያረት ማክሮን አተላላይ ናይላ ፈረንሳ ዲብ ድወል አፍሪቃ ዶራ እግል ተዓቤ ትወድዮ ለጸንሐት ጅህድ ክምሰልቱ ልትሸረሕ። ርኢስ ማክሮን ዲብለ ዝያረቱ ዕላቀት ክለ ለድወል እግል ለአስኔ ጅህድ ክምሰል ወዴ መሐልሊን ጌማሞም ለህይቦ። ርኢስ ማክሮን ወዝያድ 90 ነፈር ለሐቅፈ ሐሽም ናዩ፣ ምስል ሕኩመት አልጄርያ ዲብ እቅትሳድ ወተስዲር ጠቢዐታይ ጋዝ ለረከዘ እትፋቃት እግል ሊዴ ትትሰኤ። ሩስያ እግል ፈንተዮት ወአድዓፎት ጋዝ ሩስያ ልትጋረፋ ለህለያ ድወል ኤሮጳ፣ እተ እብ ፈርያት ጋዝ ርዙቃት ላተን ድወል ብዕዳት ለአኖክያ ልትረከበ። አርእስ አክባር እብ ድግማም። ዮም እብ ለገብአ ፍሑስ ክልኦት መዋጥን ቫይረስ ኮሮና ክም ጸንሐ ዲቦም ተአመረ። ወራታት አፍረዮት ሽፍል ጠቢዐት ወዳፍዖት ሕማማት ሰእየት ልትረከብ ምኑ። አንሳት ምዴርየት ሃይኮታ አንፋር ቅዋት ድፋዕ አትናየተያ። አልማንያ መደት እስትዕማር ምን ናይጄርያ ለዘምተት አሳር ገዲም ትበልስ። እት አፍጋኒስታን እብ ብቆት ተረፍ ናይለ ሞተው አንፋር እልብ ዝያድ 190 በጽሐ። ርኢስ ፈረንሳ ኤማኑዌል ማክሮን ዲብ አልጄርያ ናይ ሰለስ መዓል ዝያረት ወደ ሀላ። ሓይሳም መተቅብለትና አክባር እብ ዓመት ትለአትማ ህሌና ምስል ለተርፈ በራምጃትና።